ພີ່ນ້ອງ ດຽວຊິພາລົງຢາມໂຕ່ງຮອບເດິກເນາະ. ສະບາຍດີເດີພີ່ນ້ອງ ສະບາຍດີເບິດສູ່ຜູ້ສູ່ຄົນເນາະ. ສະບາຍດີຍາມເດິກໆກໍວ່າໄດ້ພີ່ນ້ອງເນາະ ເພື່ອລົງຄລິບ. ເຮົາຊິລົງອັນຢາມໂຕ່ງຮອບເດິກເນາະມື້ນີ້ ເພາະວ່າຍາມກາງຄືນນະປາດຸກມັນລົງເດ້. ລົງກັບຄູ່ແຝດພີ່ນ້ອງ ຊິມອນ ພອນໄຊເນາະ. ໄປ ໄປ ຊິໝານບໍ່ພີ່ນ້ອງ ລໍລຸ້ນ. ມື້ວານນີ້ກໍໄດ້ຫຼາຍເຕີບເດ້ ປະມານ 20 ໂຕເນາະ. ແລ້ວກໍຊ່ວງຊິແຈ້ງນະພີ່ນ້ອງ ມັນລົງຫຼາຍ. ຊ່ວງປະມານຕີ 2 ຕີ 3 ນີ້ແມ່ນລົງຫຼາຍເນາະ. ຄັນເຮົາມາຢາມຊ່ວງນັ້ນນະ ຊິໄດ້ຫຼາຍພີ່ນ້ອງ ຕີ 2 ຕີ 3. ຫາກຄັນເຮົາປະໄວ້ແຈ້ງນະ ມັນບືນອອກເບິດຫັ້ນນະ. ໄດ້ກໍໄດ້ບໍ່ຫຼາຍຊ່ວງເຊົ້າ. ປາດຸກມັນຂີ່ປັກອອກເລີຍ. ເຮົາຕ້ອງໄປຢາມມາຕອນກາງຄືນ ຫຼືວ່າຊ່ວງແຈ້ງຈັ່ງຊີ້ນະ. ຄັນແຈ້ງມານະມັນອອກເບິດ. ແມ່ນ້ອງເມຍໄປເອົາຊ່ວງປະມານຕີ 3 ລາວໄດ້ຫຼາຍເຕີບເດ້ພີ່ນ້ອງ ປະມານ 30-40 ໂຕນີ້ປາດຸກ. ປີນີ້ປາດຸກຫຼາຍເນາະ. ແລ້ວກໍຖືເຫຼັກແຫຼມມາພ້ອມ ຊິໄປແທງປາກັບຊີມອນ. ເລື່ອງແທງປານີ້ຕ້ອງຍົກໃຫ້ຊີມອນພີ່ນ້ອງ. ຊີມອນຖະໜັດ ຕາດີ ແທງແມ່ນ. ພອນໄຊນີ້ແທງບໍ່ຖືກແມ່ນດອກ. ພອນໄຊນີ້ຕ້ອງຍົກໃຫ້ໃສ່ເບັດພີ່ນ້ອງ. ໃສ່ເບັດນີ້ ພອນໄຊຊິໝານກວ່າຊີມອນຢູ່ ເຫັນຫຼາຍຮອບແລ້ວເນາະ. ແຕ່ວ່າເລື່ອງແທງປານີ້ຊີມອນນີ້ສຸດຍອດ ສູ້ບໍ່ໄດ້ເລີຍຊີມອນ. ຕາດີພ້ອມ ແທງແມ່ນພ້ອມເພິ່ນ. ເຮົາວ່າຊິໄປແທງປາດຸກຫັ້ນແຫຼະພີ່ນ້ອງ ເພາະວ່າປາດຸກມັນໃຫຍ່ເນາະ ມັນຫຼາຍປີນີ້ ບໍ່ອຶດປາ. ແຕ່ປາເຂັງປາຂໍ້ນະກໍຫຼາຍຢູ່ ແຕ່ວ່າມັນມີໂຕນ້ອຍພີ່ນ້ອງ ມັນບໍ່ລົງໂຕ່ງໂຕໃຫຍ່ ມັນລົງແຕ່ຮອບແລກເນາະ. ໄປພີ່ນ້ອງ ພໍ້ກັນຢູ່ໂຕ່ງເນາະ ວ່າຊິໝານບໍ່ ລໍລຸ້ນ. ວ່າໄດມື້ນີ້ມອນ ຕາດີຢູ່ບໍ່? ດີດີ. ເອີ ໃຫ້ມັນໄດ້ເດີ. ເອີ ບໍ່ປາກ. ອ້າຍຖືຂອງມາຮຽບຮ້ອຍແລ້ວນີ້ ໝານໆເດີ. ມາກໍບໍ່ຕ້ອງຫ່ວງພີ່ນ້ອງ ມາກັບເດັກໆເຂົາຕາດີ. ບອຍກໍເລີ່ມຈັກອັນນັ້ນແຫຼະ ຕາບໍ່ຄ່ອຍດີປານໃດ. ຄັນວ່າຊ່ວງຍາມອັນ ເອົາ ເອົາ ບໍ່ເປັນຕາໄດ້ດອກຂະໜາດນີ້ ກຳລັງຍ້ອງ ກຳລັງຍ້ອງ ກຳລັງຍ້ອງວ່າຕາດີເລີ່ມລົງ. ບໍ່ໄດ້ ບໍ່ໄດ້ ນາຍພານເນາະ ເນາະ ພານໄຊ. ນາຍພານຫຼົງທາງ. ມາຜູ້ດຽວນີ້ຍ່າງໄປທາງໃໝ່. ເອົາດີເດີຊິມອນເດີ ຖ່າຍຄລິບຢູ່ເດ້ນີ້. ມາຖ່າຍຄລິບອີ່ຫຼີບໍ່ໄດ້ເວນເນາະ. ມ່ວນພີ່ນ້ອງ ມາກັບເດັກໆເນາະ ທີມງານສັງກັດໃໝ່. ຜູ້ບ່າວ ຜູ້ບ່າວຫຍັງຫຳ ສາຍານະ ຜູ້ບ່າວຫຍັງໂຕ ຜູ້ບ່າວຫຳເຫຼື້ອມ. ແມ່ນຢູ່ພອນໄຊ ຍ່າງກ່ອນ. ແມ່ນຢູ່ພອນໄຊ ທີມງານເຮົານະ. ທີມງານເຮົາບໍ່ແມ່ນແນວນັ້ນ. ໂອ້ ທີມງານຊຸມໂຕ ຜູ້ບ່າວຫຳເຫຼື້ອມ. ທີມງານເຮົາ ທີມງານຫາກິນໝານ. ເອີ ຄືເອົາງານກະໝານຊະ. ໄປພີ່ນ້ອງເນາະ ຜູ້ແຝດກໍຢູ່ນາພີ່ນ້ອງ ລ້ຽງງົວ ຈັ່ງບໍ່ເຫັນເພິ່ນລົງໂຕ່ງນະ. ກັບບ່າວອ້ອຍກໍບໍ່ໄດ້ຊວນພີ່ນ້ອງ ແບບວ່າ ແບບເຮົາກໍວຽກໃຜວຽກມັນຫັ້ນນະ ພໍມາບ່າວອ້ອຍກໍຟ້າວແລ່ນໄປຈັ່ງຊີ້ນະ ກໍບໍ່ໄດ້ວ່າງໄປຊວນນ້ອງໆຈັ່ງຊີ້. ເວລາວ່າງອີ່ຫຼີຈັ່ງໄດ້ໄປຊວນກັນ ຫຼືວ່າຍາມເຂົາວ່າງຊີ້ນະ ເຂົາກໍປ່ຽນກັນໄປລ້ຽງງົວ ເພາະວ່າພໍ່ເຂົາເຈັບມື ພໍ່ເຖົ້າເລີລາວນັ້ນ ລົດໄມ້ທັບຫັ້ນເດ. ໄປພີ່ນ້ອງ ເວົ້າຫຼາຍຢ່າຫ່າງເນາະ ພໍ້ກັນຢູ່ໂຕ່ງພຸ້ນລະ. ຖ້າເບິ່ງວ່າຊິໝານປາບໍ່. ຮຽບຮ້ອຍ ຕັກເອົາປາເຂັງນີ້ ຖ່າຍຮູບເຖາະ ທີມງານຫາກິນໝານ. ມາແລ້ວ ເດີໂຕໜຶ່ງພີ່ນ້ອງ ຊິມອນເຫັນ. ໂອ້ ໄດ້ແລ້ວ. ໃສ່ ໃສ່ ຕົກໃຫ້ໜ້າເລີຍ. ໂອ້ ເດ້ ໂອ້ ສັງຄົມເຈົ້າຂອງ. ບໍ່ໄດ້ ບໍ່ໄດ້ ຂະໜາດນີ້ນະ. ໂອ້ຍ ມອນ ປາກ ສ່ຳຂອງເຈົ້າຂອງ ບໍ່ໃຊ່ ໂພດໂພປາຄໍ່ ເປັນຫຍັງວ່າສ່ຳຂອງມອນແລ້ວ. ເຂົາບໍ່ໄດ້ປາຄໍ່. ຢ່າປາກດັງ ຮອດໂຕ່ງແລ້ວພີ່ນ້ອງ ໄປ ນີ້ໃສ ນີ້ ໂອ້ ສອງໂຕບໍ່ໄດ້ແລ່ນເຂົ້າໄປໃນ ອ້າວ ໂຕບັກໃຫຍ່ໜຶ່ງ ມອນແມ່ນອີ່ຫຼີ. ນີ້ທີມງານຫາກິນໝານເຮົາ. ບໍ່ຄືແມ່ຖາວອນເດີພີ່ນ້ອງ ລາວຕົກກົກຫູ. ເຮົາບໍ່ກ້າ ເຮົາອຸດສ່າແກ່ກ້າລະ. ນີ້ຖ່າຍຮູບແດ່. ນີ້ ມັນອອກແຕ່ໂຕ່ງນີ້ແຫຼະພີ່ນ້ອງ ຄືບອຍເວົ້າຫັ້ນລະ. ມັນປີນອອກມາຕັດແຍງ. ເມື່ອກີ້ມັນກໍອອກໃນໂຕ່ງໄປແລ້ວ. ເຮີ ເຮີ ເຮີ. ບໍ່ມີປາລົງຈັກໜ້ອຍ. ມາຈັກໜ້ອຍ. ເຫັນຕົວດຽວນີ້. ນີ້ປາດຸກ ນີ້ນະ ນີ້ນະ ເອີ ຕົວນີ້ ມັນອອກບໍ່? ມັນອອກນະ ມັນປີນອອກມາແລ້ວ. ຕົວດຽວເນາະ. ຈັກໜ້ອຍເຮົາຕ້ອງຢາມພີ່ນ້ອງ ເດ້ປາຄໍ່ຕົວໜຶ່ງ ນອນບໍ່ໄດ້ແລ້ວ. ໂອ້ ໃຫຍ່ໆໆໆ ຄົນລະໂຕ ໂຕໜຶ່ງອັນໃຫຍ່ກວ່ານີ້. ເອົາ ຫັກເອົາ ໂຕໜຶ່ງໃນເຂົາຄ້ອນ ມອນວ່າໂຕໜຶ່ງບັກໃຫຍ່ນະ. ຈັກໜ້ອຍມັນກໍອອກມາ. ຍັງເຮົາໄດ້ໂຕນີ້ລະ ມີສອງໂຕ. ໝານພີ່ນ້ອງ ໝານ ໝານ ທີມງານຫາມເຫຼື້ອມ ທີມງານ. ຊິມອນເຮັດແລ້ວ ສຸດຍອດ ສຸດຍອດ. ໂອ້ ສ່ຳຂອງເຈົ້າຂອງອີກເລີຍ ໃສ່ 3 ໂຕໂລ. ເອົາ ປົດ ປົດ ໂຕໃຫຍ່ໂພດໂພ. ເອົາດີໆ ດຳ ນີ້ເຮັດຫຼິ້ນນະ ນີ້ເຮັດຫຼິ້ນກັບມັນໄດ໋ ປາດຸກ ມັນມີມີດເດ້ນະ ມີອາວຸດ. ຫັກຂຶ້ນຫັກລົງ ນີ້ຊິຫັກ ເອີ ໃຫຍ່ເຕີບຢູ່ເນາະ ພໍດີທອດພີ່ນ້ອງ ພໍດີທອດເລີຍ. ງົມໂລດບໍ່ດຽວນີ້? ງົມເລີຍ ເອົາສູດງົມໂລດບໍ່? ນັ້ນເດ້ ເຂົ້າຫູບໍ່ຈັກ ໄດ້ຍິນ ໄປເທິງຢູ່ດິນຕົວນີ້ໂຕພຸ້ນ. ປາດຸກໄປໃສຊະ? ຮະ? ໃນໃສປາດຸກ? ປາດຸກແລ່ນພຸ້ນ ບໍ່ແມ່ນແລ່ນຂຶ້ນພຸ້ນບໍ່? ລອງເບິ່ງດູ ນ້ຳມັນຂຸ້ນເວີນເນາະ. ອັນເດ້ ພີ້ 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 ເອີຍ ນີ້ ນີ້ ເອີ ຕົວນີ້ ຈຸບ ເອີຍ ເອີຍ ຮຽບຮ້ອຍ. ເອົ້າ ຫົວມັນ ເນມ ເນມ ຢ່າໃຫ້ນ້ຳຂຸ້ນ ຢ່າໃຫ້ນ້ຳຂຸ້ນ. ລະວັງມັນລົງ ໄດ້ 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 ນ້ຳບໍ່ໃຫ້ນ້ຳຂຸ້ນ ເບິ່ງແດ່ ມຶງກໍຂຶ້ນໄປຢູ່ຍັງແກ່ເຖິງກູ. ເດ້ ຈຸບໂລດ ກໍນຶກວ່າຖືກປາ. ກຽງນີ້ຄືຖືກປາ ຖືກຫົວມັນເດ້ ຈຸບໂລດ. ພຸ້ນແຫຼະ ມັນອອກທາງພຸ້ນແຫຼະ ທາງໄອ້ດຳ ຂຶ້ນທາງພຸ້ນ. ໄວໆ ນ້ຳມັນລົງກ່ອນ ນ້ຳມັນບໍ່ໄຫຼ. ເອົາໂຄມຈ້ອງລົງໄປໃກ້ໆ ຈັ່ງເຫັນ. ຢ້ານເຂົ້າໃນ ຕອນນັ້ນໂລຍເບິດເລີຍນີ້. ໄອ້ດຳເຮັດໃຫ້ສັກຕົວນີ້ກ່ອນ. ບໍ່ຖືກ ຈັກໄປທາງໃດ. ເອີ ເອີ ຫາຍ ປາຫຍັງ ປາຫຍັງ ນີ້ ປາຄໍ່ໃຫຍ່ ປາຄໍ່ໃຫຍ່ ປາຄໍ່ໃຫຍ່. ໂອ້ຍ ສຳຄຸຍມາ ເອົາ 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 ຕົກນ້ຳ. ປາດຸກໃຫຍ່ນອນຢູ່ກາງເດີ່ນ ຈຸບ ໂອ້ ເອົ້າ ນີ້ຕາຊິກໍໄດ້ ນີ້ ມັນມາແຕ່ໃສນີ້ ຂອງແທ້ ນອນຢູ່ກາງເດີ່ນ ປາດໂທ້ ນອນຢູ່ກາງເດີ່ນ ຂອງແທ້ ມາເບິ່ງ ມາເບິ່ງພີ່ນ້ອງ ປາດ ຈົນເຫຼືອງ ຈົນເຫຼືອງ ປາດຸກພັນ ປາດຸກນາ ປາດຸກນາໃຫຍ່ຈົນເຫຼືອງເນາະ ປາດຸກໃຫຍ່ພີ່ນ້ອງ ໂທ້ ຈົນຫັກງ່ຽງບໍ່ໄດ້ ຈົນຫັກງ່ຽງບໍ່ໄດ້ ປາດໂທ້ ເອົາສຽບລົງໄມ້ຕິເຮີ້ຍ ໂອ້ໂຫ ປ່ອຍໄມ້ ໂອ້ຍ ປ່ອຍໄວ້ອີກ ເອົາ ເອົາ ຢູ່ ແນ່ ໂອ້ຍ ໂອ້ຍ ແນ່ ບໍ່ຢ້ານ ບາດນີ້ບໍ່ຢ້ານຮອດອັນງ່ຽງມັນບາດນີ້ ຄັກແລ້ວແຫຼະ ສຽບໃນນີ້ ສຽບໃນໄຮ່ນີ້ໄດ້ເສີຍ ນອນຢູ່ຂ້າງອັນນັ້ນເລີຍ ໄຮ່ເຮືອນຕູບນີ້ ປ່ອຍມັນໄປແລ້ວສຽບໄມ້ ເຮັດທີ່ສຽບ ບໍ່ທັນໄດ້ຖ່າຍຊ້ຳ ໂອ້ຍ ເອົາໄມ້ ເດ້ ເຫັນຫຼຸດ ບໍ່ໄດ້ຊັອດ ບໍ່ໄດ້ຊັອດ ອັນນີ້ໄດ້ຊັອດພຸ້ນ ຄົນໝານ ປານອນໃຫ້ຢູ່ໃຫ້ນາ ເປັນໂຕແລ້ວ ໄປສຽບມັນ ຫາເບິ່ງຕົວເຮືອ ມ່ວນໆ ພີ່ນ້ອງເອີຍ ຄົນໝານນ່ະນະ ນ້ອງມອນ ມານັ່ງຫຼິ້ນກັນ ເພື່ອມາຫຼິ້ນ ມັນແຄ່ສຽບປາ ເລັກແຫຼມກໍຂົດຄືຫຍັງ ຂົດຄືນ້ຳໝາກມອນ ໄດ້ບໍ່ ໄດ້ບໍ່ ໂອ້ ໂອ້ຍ ຊິມອນ ຫັກເອົາ ຫັກເອົາ ພັນໄຊ ໂອ້ຍ ຢ່າ ຢ່າ ຂະຫຍັນຕົບຫູ ຢ່າ ຢ່າຕົບກູຫູມັນໄດ໋ ຊິມອນໝານອີ່ຫຼີ ຫຼືວ່າເຮົາຕ້ອງໄປອີກຕອນລອບເດິກບໍ່ວະ? ຈຸດນັ້ນກໍອອກໃຫ້ເດິກໆ ເນາະ ອອກຫາກິນລອບເດິກເນາະ ວ້າວ ພັນໄຊ ພັນໄຊເຮັດແລ້ວ ໂອ້ ໃຫຍ່ເຕີບເດີ ພໍດີທອດຈ້າ ທີມງານຫາກິນໝານອີ່ຫຼີ ເອົາເຫຼັກແຫຼມໃຫ້ພອນໄຊໄປພີ່ນ້ອງ ຖ້າເບິ່ງວ່າຊິໝານບໍ່. ພຸ້ນ ພອນໄຊຢູ່ພຸ້ນ. ໄດ້ຊິມອນ. ເມື່ອກີ້ປາດຸກໃຫຍ່ໄດ້ໃນຂ້າງໆນີ້ແຫຼະພີ່ນ້ອງນີ້ ບ່ອນຂ້າງໂຕ່ງເຮົາເລີຍນີ້ ຈັກມັນບືນອອກມາທາງໃດ ມາຢູ່ໃນນີ້ເນາະ ບໍ່ໜ້າເຊື່ອເຊີພີ່ນ້ອງ ມັນບືນ ສົງໄສມັນບືນອອກຕອນນ້ຳແຕກແກ່ງອອກມານີ້ແຫຼະ ໂຕບັກໃຫຍ່ເນາະ ໃຫຍ່ຄັກອີ່ຫຼີຈົນເຫຼືອງ. ໄປ ເຮົາໄປອີກລອບພີ່ນ້ອງ ແລ້ວຈະຊິມາຢາມໂຕ່ງເນາະ. ສຽງນາງອຸ້ຍເນາະ. ໂອ້ຍ ບໍ່ໄດ້ຈັກເທື່ອ. ຖ້າລໍລຸ້ນພີ່ນ້ອງ ລອບນີ້ໃຫ້ພອນໄຊຄົນສັກ ພອນໄຊກັບຊິມອນເບິ່ງໃຜຊິແມ່ນ. ໂອ້ ພອນໄຊຢູ່ທາງໜ້າ ຍ່າງລັດໜ້າເຮົາເລີຍ ມອນ. ຕາບໍ່ດີມັນເປັນນະ ຕາບໍ່ດີບໍ່ໄດ້ເຫັນເດ້ພີ່ນ້ອງເອີຍ ເຍືອງປາ ມັນບໍ່ຄືເຍືອງກົບໃດ໋ ເຍືອງກົບຍັງວ່າໃຜຮູ້ຈັກຕາກົບຕາຂຽດຕານັ້ນຕານີ້ ແລ້ວກະເຍືອງໄປມັນກະ ໂອ້ຍ ຕົກຕະຫຼຸບ. ໂອ້ຍ ຍ່າງຜ່ານແມ່ນ້ຳຂຸ່ນເບິດເລີຍ. ພອນໄຊຍ່າງຜ່ານ ໂພດໂພດອກ ປານວ່າເຂົາຈ້າງລົງໄປຢຽບເອົານ້ຳສັກພຸ້ນ ໂພດໂພໄຫຼປາເລີຍ. ໂອ້ ໂອ້ໂທ້ ມັນໃສ່ຄືແນ່ແທ້ວະ ປາລ້ຽງ ໂອ້ ສອງໂຕຜູ້ໃດ ປາຕະພຽນ ຫຍັງນະ ປາເຂັງ ປາເຂັງ ໂອ້ ໄດ້ປາລ້ຽງພີ່ນ້ອງ ປາຕະພຽນພ້ອມ ແມ່ນເກີນ ລົງເລາະຈັກສ່ຳໃດ ລົງໄຮ່ນາໄປແທງ ຫາກໍເຄີຍເຫັນ ເຈົ້າກໍໂພດເດີ ເຈົ້າແຮ່ງຍ່າງພາໜ້າກັນໄປເລີຍເດ້ ໄປສັກປາ ປາລ້ຽງອອກມາອີກແລ້ວພີ່ນ້ອງ ເອົາແລ້ວ ແທງເອົາ ແທງເອົາ ປາຕະພຽນນະ ເສຍມາປີ້ງ ປາດໂທ້ ພໍເດີ ຫຼຸດອອກ ປາຕະພຽນ ປາຕະພຽນອອກມາພີ່ນ້ອງເອີຍ ອອກມາແຕ່ໜອງບົວເຮົານີ້ແຫຼະສົງໄສ ເພາະໜອງບົວບໍ່ໄດ້ອັດອັນທາງນ້ຳ ຮັກອີ່ແມ່ເຮົາກໍອັດເວັນ ບໍ່ໄດ້ມີໃຜໄປຈອບເບິ່ງພີ່ນ້ອງ ເພາະວ່າໃນໜອງນີ້ກໍບໍ່ມີ ເພາະຖ້າມີປອຍອັນປາຕະພຽນ ໄດ້ປາຕະພຽນສອງໂຕລະ ເຂົ້າມັນສູງ ອ້າວ ເຂົ້າກູໝຸ່ນເດີ ເຂົ້າມັນໄປໄດ້ຕ່ຳໆ ຄືຢູ່ພຸ້ນ ມັນຕົ້ມເຂົ້າມັນຈະເກີດ ໂອ້ ໄດ້ສອງໂຕແລ້ວເວີຍ ເມື່ອກີ້ກໍປາຕະພຽນບໍ່ຫຳ ມອນ ມອນ ພອນໄຊລຸຍ ຊິມອນລຸຍແລ້ວພຸ້ນ ເອົາອີກປາຕະພຽນ ຢ່າໃຫ້ມັນລອດໂຕນັ້ນ ເຂົ້າໃຫ້ກໍແມ່ນອັນນັ້ນ ພຽງແອວ ເຂົ້າງາມໂພດ ເຫັນອີ່ຫຍັງວະ ປາທາງນີ້ຫຼາຍເຂົາກໍ ມັນແຖວໄຮ່ ໄຮ່ນີ້ແລ້ວ ໄຮ່ມັນເປັນທາງນ້ຳໄຫຼ ທາງປາໄຫຼ ກັບໄຮ່ລຸ່ມ ບໍ່ໄດ້ ບໍ່ໄດ້ ເຂົ້າສູງໂພດ ອອກມາ ອອກມາ ເຂົ້າໝຸ່ນແລ້ວ ເຂົ້າຊິໝຸ່ນແລ້ວ ໄປເດ້ ພາເຂົ້າເລີຍ ດຽວຈັກ ດຽວຈັກ ຍັງພຸ້ນປາດ ລັດ ລັດ ໄປລັດທາງ ໄປລັດທາງ ລັດ ລັດ ນີ້ ນັ້ນແມ່ ໂອ້ ຮຽບຮ້ອຍ ມັນມີຈັກໂຕ ສອງຕົວ ເບິ່ງ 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 ໄດ້ ໄດ້ ໄດ້ຢູ່ ເອົາລົງຕິລະ ນີ້ມັນຂຶ້ນໄປນີ້ນີ້ ປ່ອຍຄັບ ດຶງ ຢ້ຽມ ນີ້ນະ ມັນເຂົ້າໄປໃນນີ້ ຖືໄວ້ ນຳ ລົງໄປ ນີ້ແຫຼະ ເຫັນຂຶ້ນໄດ້ ໄດ້ ໄດ້ ເຫັນນ້ຳໄຫຼ ຕົວດຽວນີ້ແຫຼະ ນ້ຳໃສ ເຫັນສອງບໍ່? ເຫັນສອງ ຂຶ້ນແບບນີ້ນີ້ ແລ່ນຢູ່ນີ້ ຕົວດຽວ ແລ່ນແລ້ວວົບໄປວົບມາ ມັນຫຼອກຕາເຮົາ ໝຸ່ນສອງໂຕ ຍອກໆໆ ໂຕນ້ອຍບໍ່ ໂຕໃຫຍ່ ປາເຂັງມາໃສ່ພີ່ນ້ອງ ອັນນີ້ ຫົວສັກຢູ່ນີ້ ຍັງບໍ່ໄດ້ແທງເລີຍນີ້ ໂອ້ ມັນມາໝຸ່ນອີ່ຫຼີ ໝາກຫອຍຫຼາຍໆ ພີ່ນ້ອງເບິ່ງແດ່ ຫອຍນະເບິ່ງແດ່ ຫອຍປາດຸກຢູ່ແທ້ນີ້ ນັ້ນແຫຼະ ຫອຍນະ ໂອ້ຍ ຫອຍໂຄ້ງຫຼາຍພີ່ນ້ອງ ປີນີ້ ເບິ່ງ ສັນຊິກິນພຸ້ນ ປາດຸກນ້ອຍເຂົາເຫັນ ຫອຍຫຼາຍພີ່ນ້ອງ ປາໃນຄລິບດີໆ ເຂົາບໍ່ເຫັນ ເພິ່ນກໍຍ່າງໄປເຫັນ ມີແຕ່ຫອຍພີ່ນ້ອງ ຜູ້ໃດມັກກິນຫອຍໂຄ້ງ ຫອຍກະຕ່າຍ ຫອຍຂີ້ກະຕ່າຍ ຫຼາຍພີ່ນ້ອງ ຄັນແມ່ນເກັບເອົາແຕ່ປາຂາວນະ ພໍໄດ້ຕົ້ມຍອດນີ້ ເອົ້າ ຖືກປາແລ້ວບໍ່ດຽວນີ້ ມາພີ້ ມາພີ້ ບໍ່ເຫັນປາໂຕນີ້ບໍ່ ອຳລາ ບໍ່ ປາຄໍ່ ອຳລາເພາະປາຄໍ່ ໂອ້ຍ ມັນມີມີດພີ່ນ້ອງ ອັນນີ້ນະ ຢ້ານມັນ ໄດ້ບໍ່? ປາດຸກນ້ອຍ ຄໍນະ ຈິງໆ ໂອ້ຍ ງົມລັດ ເຂົ້າຫູ ເຂົ້າຫູ ບໍ່ແມ່ນຫູ ຫູແຫຼະ ນີ້ແຫຼະ ມາ ມາ ພີ່ນ້ອງ ດຽວຊິຢາມໂຕ່ງເນາະ ຮອບເດິກ ລໍລຸ້ນວ່າຊິໝານບໍ່ ມາແຕ່ແທງປາແລ້ວກໍເລີຍມາຢາມເນາະ ຖ້າເບິ່ງພີ່ນ້ອງ ລໍລຸ້ນຈ້າ. ນີ້ເປັນຮອບເດິກເດ້ ມື້ທີສາມເດ້ມື້ນີ້. ເບິ່ງປາໃນກ້ອງນີ້ນຳ ຍາມກັບຄູ່ແຝດ. ມື້ນີ້ຊິໝານບໍ່ພີ່ນ້ອງ ລໍລຸ້ນຈ້າ. ເຫັນບໍ່? ເອີ ບາຍ. ຮອບແລກ ຮອບແລກ ດູຊິ ມາເບິ່ງພີ່ນ້ອງ ຄ້າງໄວ້ ຄ້າງໄວ້. ໂອ້ຍ ໂອ້ຍ ໜຸ່ມໆ ແລ້ວກະຊຸ່ມກະຊວຍ ເກັ່ງທາງອ້ອຍຫາຍຫາຍ. ໂອ້ຍ ມັນໄດ້ຫຳ ໂອ້ ນີ້ໃສ ຫຼາຍຢູ່ເດ້ ນ້ອງບໍ່ເຫັນຊ້ຳ. ໂອ້ ປາຄໍ່ປາດຸກ ເອົາສັ້ນລົງ ສັ້ນລົງ. ເອີຍ ອັນເດ້ ອັນນັ້ນມາຊວດເອົາໄໝ? ເອົາແຕ່ປາໂຕໃຫຍ່ເດີ ປາຊິວເປັນຫຍັງກໍບໍ່ຕ້ອງເອົາຂຶ້ນມາ. ໄດ້ປາດຸກສອງໂຕພີ່ນ້ອງ ປາຄໍ່ໂຕໜຶ່ງ. ຝົນບໍ່ຕົກ ຕອນແລກທີ່ພາກັນລົງມາກໍຄິດວ່າຝົນມັນຊິນຳກົ້ນມານະພີ່ນ້ອງ ເນາະ ແຕ່ກໍບໍ່ນຳມາສັກ ນະ ນະ. ໂອ້ຍ ໂຕໃຫຍ່ເນາະ ໂຕໃຫຍ່ເນາະ. ໂອ້ຍ ນີ້ໄດ້ແລ້ວພໍ່. ເອີ ໃສ່ຖັງ ໃສ່ຖັງ ຈັບອອກແຕ່ປາດຸກ ນີ້ ນີ້ ປາຂະມົນ ປາຂະມົນໂຕໜຶ່ງເນາະ ປາດຸກສອງໂຕ ປາຄໍ່ໂຕໜຶ່ງ ປາຂະມົນເອົາອອກນຳ. ຖືວ່າໝານຢູ່ເນາະ ຝົນມັນບໍ່ຕົກ ເຮີ້ຍ ມື້ນີ້ມັນເປັນມື້ທີສາມແລ້ວພີ່ນ້ອງ ປາມັນກໍເລີຍລົງບໍ່ຫຼາຍເນາະ. ພຸ້ນມັນຊິໄປລົງອີກທີຊ່ວງຕີ 2 ເນາະ ທ່ຽງ ຕີ 1 ຕີ 2 ພຸ້ນແຫຼະ ປາດຸກ ກຸ້ງມັນບໍ່ຫຼາຍຄືແຕ່ກີ້ເນາະ. ແຕ່ຕອນໃໝ່ໆນະກຸ້ງຫຼາຍໆ. ແຫມລະຕົກກະຫູແດ່ ຊິເອົາເຂົ້າຂອງ. ຢ່າມາດື້ກູນະພວກມຶງນະ ກູຄູຊູໄດ໋. ຕົກກະຫູມັນແດ່ ແປະ ບໍ່ໃຫ້ ໃຫ້ເມືອຢູ່ເວນເນາະ. ມາເບິ່ງປາທີ່ເຮົາໄປແທງພີ່ນ້ອງນີ້ ໂອ້ຍເນາະ ໝານອີ່ຫຼີ ຫຼາຍເຕີບເດ້ ເບິ່ງແດ່. ໂອ້ ໄດ້ປາຂາວນະ ຈະປີ້ງເດ້. ເອີ ປີ້ງຕິ ປີ້ງ ປີ້ງປາຂາວນະ. ມັນອອກມາແຕ່ໃສປາຂາວເນາະ? ໄດ້ປາດຸກໃຫຍ່ພີ່ນ້ອງ ປາຂາວ ປາຂາວ ປາຕະພຽນ ປາຕະພຽນສອງໂຕເນາະ ປາດຸກກັນນະ ກັບປາເຂັງ ປາຄໍ່ພີ່ນ້ອງ. ສ່ວນຫຼາຍກໍໄດ້ປາດຸກເນາະ. ເຫັນບໍ່ ປາດຸກໃຫຍ່ໂຕນີ້ ຖືວ່າໝານຢູ່ເນາະພີ່ນ້ອງ ພໍໄດ້ກິນແລງເນາະ ຫາຢູ່ຫາກິນ ຖືວ່າໝານເດ້ຊ່ຳນີ້ ລວມກັນກັບສອງອັນ ກັບປາດຸກສອງໂຕພີ່ນ້ອງເນາະ. ໂອເຄເນາະພີ່ນ້ອງ ຄລິບນີ້ກໍຊິຂໍເກັບພາບບັນຍາກາດໄວ້ຊ່ຳນີ້ເດີເນາະ. ຂອບໃຈ FC ເບິດສູ່ຜູ້ສູ່ຄົນທີ່ຕິດຕາມ ແລະ ກໍເປັນກຳລັງໃຈໃຫ້ຕະຫຼອດມາເດີພີ່ນ້ອງເນາະ. ໄປແລ້ວ ສະບາຍດີ. ຝາກກົດຕິດຕາມເປັນກຳລັງໃຈໃຫ້ເດີພີ່ນ້ອງເອີຍ. ນີ້ແຫຼະຜົນງານຄືນນີ້ເນາະ ກັບປາດຸກລົງໂຕ່ງສອງໂຕ ກັບປາຄໍ່ໂຕໜຶ່ງເນາະ.